ངའི་གཅེས་པའི་ཡུལ་མི་ཀུན་ན་མས་ཀར། མན་ཀི་བཱད་དི་ནང་ང་ཡང་ལན་ཅིག་ཉེ་ཞ་ཚང་མ་དགའ་བསུ་ཞུ་ཡད། དེ་རིང་མན་ཀི་བཱད་དི་འགོ་འཛུགས་ང་ཏང་ངི་རྒྱ་གར་མཐར་འཁྱོལ་ལུས་མཁན་དང་མཉམ་པོ་ཅོ་ཨིན། ཨི་ཟེ་འགོ་འཛུགས་ཀྱི་ཀ་རྒྱ་གར་རི་ཨི་ཊ་ལི་ནེ་རང་ངི་རིན་ཅན་ནོར་སྐལ་ཅིག་ཁྱོང་ཅེས་སི་ནང་ང་ཕྲངས་པོ་ལུས་ཏེ་ཨིན་ནོག། ཨིན་ན་ནོར་སྐལ་སྤྱན་རས་གཟིགས་ཕྱག་ན་པདྨོ་ལོ་ 1000 ངི་སང་རྙིང་པ་སྐུ་ཨིན་ནོག། ཨི་སྐུ་བོ་ལོ་ཁ་ཅིག་གི་སྔོན་ལ་བི་ཧར་རི་རྒྱལ་སྤྱི་ཀུན་དལ་པུར་མན་དིར་ནེ་སྐུས་ཏེ་ཨིན་པིན། ཨིན་ནའང་བརྩོན་འགྲུས་མང་པོའི་སྟིང་ནེ་ད་རྒྱ་གར་ལ་ཨི་སྐུ་བོ་ལོགས་ཏེ་ཐོབ་སྟེ་ཨིན་ནོག། ཨིན་ན་ཙོགས་ལ་ལོ་ཁ་ཅིག་གི་སྔོན་ལ་ཏ་མིལ་ནཱ་ཌུའི་ཝི་ལོར་ནེ་བྷག་ཝཱན་ཨན་ཇ་ནེ་ཡར་ཧ་ནུ་མན་ཇིའི་སྐུ་རྐུན་མས་ཁྱེར་ཏེ་ཨིན་པིན། ཧ་ནུ་མན་ཇི་ཨི་སྐུ་བོ་ལོ་ 660 ནེ་ 700འི་ལོ་རྙིང་པ་ཨིན་པིན། ཨིན་ནའང་ཨིན་ན་ཟླ་བའི་འགོ་འཛུགས་ག་ཨོས་ཊྲེ་ལི་ཡའི་ང་ཏང་ང་ཨི་རྒྱལ་སང་ང་ཏང་ང་ཐོབ་ཟེར་ཏེ་གྱུས་སོང་སྟེ་ཨིན་ནོག། ཁྲོ་པ་ཀུན་ལོ་སྟོང་ཕྲག་ང་ཏང་ངི་རྒྱལ་རབས་སི་ནང་ང་རྒྱལ་ཁབ་བི་གྲུ་གྲུ་ནེ་ཅིག་གི་སང་ཅིག་བྲག་ག་སྐུ་སྒྲུབ་ཨིན་ནོག། ཨིན་ནའང་ང་ཏང་ང་དད་པའང་ཡོད་དེ་ཨིན་ནོག། བྱིན་རླབས་ཡོད་དེ་ཨིན་ནོག། ཡང་ང་ཏང་ངི་སྐུ་ཤ་རབས་ཚང་མའི་ནང་ང་ཏེ་དུས་སི་ཁྱད་དང་གྱུས་ཆ་ནོག། ཨི་བོ་རྒྱ་གར་རི་སྐུའི་ཐོག་ག་བཟོའི་ཐོག་ག་ཤད་ད་ཨིན་ནོག། ཨི་ཀ་ནེ་ང་ཏང་ངི་ཡིད་ཆེས་སང་འབྲེལ་ཏེ་ཡོད་པིན། ཨིན་ནའང་སྔོན་མའི་ལོ་གུན་ནི་ནང་ང་སྐུ་མང་པོ་ཞིག་སྐུས་ཏེ་རྒྱ་གར་རི་ཕི་ལོག་ག་ཆེན་ཨིན་ནོག། སྐབས་རེ་ག་ཨི་ཡུལ་ལ་སྐབས་རེ་ག་ཏེ་ཡུལ་ལ་སྐུ་གུན་བཙོང་ཨིན་ནའང་ཏེ་ཡུལ་གུན་ནི་ཕི་ཡ་ཨི་བོ་བཟོ་ཞིག་ཨིན་ནོག། ཁོང་གུན་ལ་ཏེ་ཤེས་རབ་དང་འབྲེལ་ཡོད་པིན། ཡང་དད་པ་དང་འབྲེལ་ཡོད་པིན། ཨི་སྐུ་གུན་ལོགས་ཏེ་ཁྱོང་ཅེས་པོ་རྒྱ་གར་མའི་དུན་ལ་ང་ཏང་ངི་ལས་འགན་ཨིན་ནོག། ཨི་སྐུ་གུན་ནི་ནང་ང་རྒྱ་གར་རི་སྲོག་ཡོད་པིན། དད་པ་ཡོད་པིན། ཨིན་ནའང་ང་ཤེས་རྒྱུ་ཁག་ཅན་ཅིག་ཡོད་པིན། ཨི་ལས་འགན་བོ་ཧ་གོ་སྟེ་རྒྱ་གར་རང་ངི་བརྩོན་འགྲུས་ཅོས། ཡང་ཨི་བོ་རྒྱུ་མཚན་ཨི་བོའི་ལུས་སྐབས་ཡང་བཞག་སྟེ་སྐུ་ཆས་སི་ཉོགས་ཡོད་མཁན་ནི་ནང་ངང་ཐེ་ཚོམ་སྐྱེས། ཀ་རྒྱལ་ཁབ་གུན་ནི་ནང་ངང་སྐུ་གུན་སྐུས་ཏེ་ཁྱེར། ད་ཁོང་གུན་ནང་གྱུས་ཆེན་ཨིན་ནོག། རྒྱ་གར་དང་མཉམ་པོ་འབྲེལ་ལི་ནང་ང་སོཕྚ་པྲོ་རི་ཀ་ཌི་པི་ལོ་མེ་ཊིག་ཅེ་ནལ་ཡོང་ངད། ཏེ་ནང་ངང་ང་ཨི་བོའི་ཁག་ཆེན་མོ་ཡོད་སྲིད་ཅེས་ཨིན་ནོག། ཅི་ཟེར་ན་ཨི་བོ་དང་མཉམ་པོ་རྒྱ་གར་རི་ཡིད་ཆེས་འབྲེལ་ཏེ་ཡོད་དེ་ཨིན་ནོག། རྒྱ་གར་རི་དད་པ་འབྲེལ་ཏེ་ཡོད་པིན། ཡང་ན་ཅིག་ནེ་པི་པལ་ཊུ་པི་པལ་རི་ལེ་ཤན་ནི་ནང་ངང་ཤུགས་ཆེན་མོ་སྐྱེ་བཅུག་གད་པིན། ཉེ་ཞ་ཞག་ཁ་ཅིག་གི་སྔོན་ལ་ཀ་ཤི་ནེ་སྐུས་ཏེ་ཁྱེར་མཁན་མ་ཨ་ན་པུར་ན་དེ་བི་སྐུ་ལོགས་ཏེ་ཁྱོངས་ཏེ་ཨིན་ནོག། ཨི་བོ་རྒྱ་གར་རི་ཕྱོགས་ལ་ལྟ་བ་བཟང་པོའི་དཔེ་ཞིག་ཨིན་ནོག། ཕྱི་ལོ་ 2013 ཚག་པ་ཧ་ལམ་སྐུ་ 13 རྒྱ་གར་ལ་ཁྱོངས་ཏེ་ཨིན་པིན། ཨིན་ནའང་བུད་ཁན་ནི་ལོ་ 7 ནི་རིང་ལ་སྐུ་ 200འི་སང་མང་ང་སྐུ་རིན་ཅན་གུན་རྒྱ་གར་ལ་ཕྲངས་པོ་དང་མཉམ་པོ་ཁྱོངས་ཐུབ་སྟེ་ཨིན་ནོག། ཨ་མེ་རི་ཀ། བྲི་ཊིཤ། ཧོ་ལེནྜ། ཧྥ་རན་སི། ཀེ་ན་ཌ། ཇར་མ་ནི། སིང་ག་པུར། ཨིན་ན་ཙོགས་སི་ཡུལ་མང་པོ་ཞིག་གི་རྒྱ་གར་རི་ཚོར་བ་ཧ་གོ་སྟེ་ཨིན་ནོག། ཡང་སྐུ་ལོགས་ཏེ་ཁྱོང་ཅེས་སི་ནང་ང་རོགས་ཅོས་ཏེ་ཨིན་ནོག། ང་སྔོན་མའི་ལོ་སེབ་ཊེམ་བར་རི་ཟླ་བའི་ནང་ང་ཨ་མེ་རི་ཀ་སོང་པིན། ཏེ་རུ་ང་སྐུ་རྙིང་པ་དང་ཤེས་རིག་དང་འབྲེལ་པའི་ཅ་ལག་མང་པོ་ཞིག་ཐོབ། རྒྱལ་ཁབ་བི་རིན་ཅན་ནོར་སྐལ་ཞིག་ལོགས་ཏེ་ཐོབ་པ་ཞིག་རང་བཞིན་ནི་ཤེས་རབ་སི་ཐོག་ག་ཏེ་ནང་ང་ཡོད་མཁན་དང་ཨར་ཀི་ཡོ་ལོ་ཇི་ནང་ང་ཡིད་ཆེས་བོར་མཁན་གུན་དད་པ་དང་ཤེས་རིག་དང་དད་པའི་ནང་ང་འབྲེལ་མཁན་གུན་དང་རྒྱ་གར་རི་ཁྲོམ་མི་ཞིག་གི་ཚུལ་ལ་ང་ཏང་ཚང་མ་ཡིད་ཚིམས་པོ་ཆ་ཅེས་རང་བཞིན་ཨིན་ནོག། ཁྲོ་པ་གུན་རྒྱ་གར་ཤེས་རིག་དང་རང་ངི་ནོར་སྐལ་ལི་སྤེ་ར་བཏང་ཨིན་ཅིག་དང་དེ་རིང་མན་ཀི་བཱད་དི་ནང་ང་མི་གཉིས་དང་ཐུག་བཅུག་ཨིན། མདང་དེ་རིང་ང་ཕེས་བུག་ཊུའི་ཊར་དང་ཨིན་སི་ཊ་གྷ་རམ་མི་ཀ་ཏན་ཛིའི་མིང་སྲིང་གཉིས་ཀེ་ལི་པོལ་དང་ཁོང་ངི་སྲིང་མོ་ནི་མ་གུན་མ་གྲོས་བསྡུར་རི་ནང་ང་ཡོད་དེ་ཨིན་ནོག། ང་རེ་བ་རག་ཉེ་རང་ཡང་ཁོང་ངི་སྐོར་ལ་དཀར་མེད་ཚོར་ཏེ་ཡོད་འགྲོ། ཁོང་ངི་ནང་ང་རྒྱ་གར་རི་གླུ་དབྱངས་སི་ཐོག་ག་སྤྲོ་བ་ཆེན་མོ་ཡོད་དེ་ཨིན་ནོག། ཡང་རྒྱུ་མཚན་ཅིག་གི་བཞག་སྟེ་ཁོང་གུན་མི་མང་སི་བར་ལ་སྐད་གྲགས་ཅན་ནང་ཡོད་དེ་ཨིན་ནོག། ཁོང་ལི་པིང་ངི་ཀ་ནེ་གྱུས་ཆ་དུག། ཨི་བི་ཕི་ཡ་ཁོང་གུན་ནི་ཙམ་ཞིག་བརྩོན་འགྲུས་ཅོད་ཉེ་ཐུབ་ཞིག་མང་གཞུང་དགའ་སྟོན་ནི་སྐབས་ཇན་གན་མན་གླུ་ལེན་ཨིན་ཅིག་ཁོང་གུན་ནི་བི་ཌི་ཡོ་ཝའི་རལ་སོང་སྟེ་ཨིན་པིན། ཞག་ཁ་ཅིག་གི་སྔོན་ལ་ལ་ཏ་དི་དི་གླུ་ཞིག་བཏང་སྟེ་ཁོང་ངང་དད་གུས་ཆེན་མོ་ཞུས་ཏེ་ཨིན་ནོག། ངས་ཨི་ཧ་ལས་ཤེས་སི་ཀྲི་ཨེ་ཊི་བི་ཊི་ཕི་ཡ་ཉིས་ཀ་ཀ་ལི་དང་ནི་མ་གུན་ལ་བསྟོད་པ་བཏང་ང་། ཞག་ཁ་ཅིག་གི་སྔོན་ལ་ཏན་ཛེ་ནི་ཡའི་ནང་ང་རྒྱ་གར་རི་སྐུ་ཚབ་སི་ཁོང་གུན་ལ་རྩི་བ་ཕུལ་ཏེ་ཨིན་པིན། རྒྱ་གར་རི་གླུ་དབྱངས་སི་ནང་ང་ཨི་ཟུག་ཁྱུད་ཅིག་ཡོད་དེ་ཨིན་ནོག། ཀ་བོའེ་ ལུ་ཚང་མ་ཡིད་འཕྲོག་ཅུག་ག་ནོག། ང་ཡིད་དུ་རག། ལོ་ཁ་ཅིག་གི་སྔོན་ལ་འཇིག་རྟེན་ནི་རྒྱལ་ཁབ་150འི་སང་མང་ངེ་ལུ་ཁན་མཁས་པ་གུན་ནི་རང་རང་རྒྱལ་ཁབ་བི་ནང་ང་རང་རང་ངི་ཆས་གོས་སི་ནང་ང་བ་པུ་ཇི་མ་ཧཱཏ་མ་གཱན་དྷི་ཐུགས་མཉེས་པོ་མཛད་ཁན་ནི་བ་ཇན་བིཤ་ནུ་ཇན་ལུ་ཕྲངས་པོ་དང་མཉམ་པོ་བཏངས་ཏེ་ཨིན་པིན། ནམ་རྒྱ་གར་རི་རང་དབང་ངི་ལོ་སྟོན་75པ་རྩིན་ཅིག་དང་ཨིན་ནོག། ཏེ་ནེ་ཡུལ་དོན་ནི་ལུ་གུན་ནི་ཀང་འི་ཙོགས་སི་ཐག་ཆད་ཅོ་ཉན་ཅེས་ཨིན་ནོག། ཀ་ནང་ང་ཕྱི་རྒྱལ་ལི་ཁྲོམ་མི་གུན་ལའང་ཏེ་རུའང་སྐད་གྲགས་ཅན་ལུ་ཁན་མཁས་པ་གུན་ལ་ཡུལ་དོན་ནི་ལུ་བཏང་ཅེས་ལ་ཞུ་བ་ཕུལ་གོས། ཨིན་ན་ཅིག་པོ་མན་པ་ཏན་ཇ་ནི་ཡའི་ནང་ང་ཀི་ལོ་དང་ནི་མེ་རྒྱ་གར་རི་ལུ་གུན་འི་ཟུག་ག་ལིབ་སིང་ཅོ་ཉན་ན་ཏེ་ནེ་འི་ཡུལ་ལི་ནང་ང་སྐད་སྣ་ཚོགས་ཤིག་གི་ནང་ང་ལུ་སྣ་མང་ཞིག་ཡོད་དེ་ཨིན་ནོག། ཅིག་གུ་ཇུ་ར་ཏི་ཕྲུ་གུ་ཞིག་ག་ཏ་མིལ་ལི་ལུའི་ཀ་ཀ་ཅི་ཨིན། ཀེ་རེ་ལི་ཕྲུ་གུ་ཞིག་ག་ཨ་སམ་མི་ལུའི་ཀ་ཅི་ཨིན། ཀ་ན་ཌའི་ཕྲུ་གུ་ཞིག་ག་ཇམ་མུ་ཁ་ཆུ་ལི་ལུའི་ཀ་ཅི་ཨིན། འི་ཟུག་གནས་སྐབས་ཤིག་ཅོ་ཉན་ཅེས་ཨིན་ནོག། ཀ་ནང་ང་ཨེག་བྷ་རཏ་ཤྲེཤ་བྷ་རཏ་ཏི་ང་དང་ངི་ཚོར་བ་ཡོང་ཨིན། ཨིན་ན་ཅིག་པོ་མན་པ་ང་དང་ངི་ཨ་ཟ་དི་ཀ་ཨམ་རིད་མ་ཧོ་ཙབ་པོ་ཐབས་སོ་མ་ཞིག་དང་མཉམ་པོ་རྩི་ཉན་ཅེས་ཨིན་ནོག། ངའི་ཡུལ་ལི་ཁྱོག་ཐོང་གུན་ལ་ཞུ་བ་ཕུལ་ལད། སྐད་སོ་སོའི་ནང་ང་སྐད་གྲགས་ཅན་ནི་ལུ་ཡོད་ཁན་གུན་རང་ངི་ཚིར་ཀ་ཞིག་དང་མཉམ་པོ་བི་ཌི་ཡོ་ཅོ་འ་མཛད། མ་པོ་པུ་ལར་ཆེན། ཉེ་རང་ཡང་རྒྱལ་ཁབ་བི་ནང་ང་སོ་སོའི་སྐོར་ལ་རྒྱུད་འཛིན་སོ་མ་གུན་ནི་ངོ་སྤྲོད་ཆེན། ངའི་གཅེས་པའི་ཡུལ་མི་གུན། ཞག་ཁ་ཅིག་གི་སྔོན་ལ་ང་དང་ངི་ཕལ་སྐད་དི་ཞག་རྩིས་ཏེ་ཨིན་པིན། མཁས་པ་གུན་ནི་ཕལ་སྐད་དི་ཀ་ནེ་ཡོངས་ཏེ་ཨིན་ནོག། འི་བོ་ཀ་ཟུག་ག་འགོ་ཟུག་སོང་། འི་ཐོག་ག་ཨེ་ཀེ་ཌེ་མིག་ཨིན་པུཊ་བཏང་ཉན་ཅེས་ཨིན་ནོག། ངའི་ཕལ་སྐད་དི་ཕི་ཡ་ཨིན་ན་བོ་ཟེར་ཨིན། ཀ་ཟུག་ག་ང་དང་ངི་མི་ཚེའི་ཕི་ཡ་ང་དང་ངི་ཨ་མ་ཡར་སྐྱེད་བཏང་ངད། ཏེ་ན་ཙོགས་ང་དང་ངི་ཕལ་སྐད་ང་དང་ངི་མི་ཚེའི་ཡར་སྐྱེད་བཏང་ང་ནོག། ཨ་མ་དང་ཕལ་སྐད་ཉིས་ཀ་འཛོམས་ཏེ་མི་ཚེ་མག་དན་བརྟན་པོ་ཅོ་འ་ནོག། ཀ་ཟུག་ག་ང་དང་ངི་རང་ངི་ཨ་མ་ཕང་ཉན་ཅེས་མེད། ཏེ་ན་ཙོགས་ལ་ང་དང་ངི་ཕལ་སྐད་དང་ཕང་ཉན་ཅེས་མ་ནོག། ང་མ་སྔོན་མའི་སྤེ་ར་ཞིག་ཡིད་དུ་ཡོང་ང་རག། ནམ་ང་ཨ་མེ་རི་ཀ་ཆ་གོས། ཏེ་རིང་ལ་ནང་ཚང་སོ་སོའི་ནང་ང་ཆ་ཅེས་སི་སྐབས་ཐོབ། ལན་ཅིག་ང་ཏེལ་གུའི་ནང་ཚང་ཞིག་གི་ནང་ང་ཆ་ཅེས་སི་སྐབས་ཐོབ། ཏེ་རིང་ལ་ང་ཏེ་རུ་ཐད་པའི་སྤེ་ར་ཞིག་ལྟ་ཅེས་ལ་ཐོབ། ཁོང་གུན་ནི་ཤད་ད་རག་པིན། ཁོང་ངི་ནང་ཚང་སི་ནང་ང་ཚིར་ཀ་ཞིག་ཅོས་ཏེ་ལས་ཙམ་ཞིག་མང་པོ་ཡོང་ནང་གལ་ཏེ་ནང་མི་གུན་ཁྲོམ་ནེ་ཕི་ལོག་ག་མེད་ན་ནང་ཚང་སི་ནང་ང་མི་ཚང་མ་ཌི་ནར་ཊེ་བལ་ལི་ཀ་མཉམ་པོ་འདུས་ཏེ་ཟེན། ཡང་ཉིས་ཌི་ནར་ཊེ་བལ་ལི་ཀ་ཁག་ཅན་ཅོས་ཏེ་ཚང་མས་ཏེལ་གུའི་སྐད་བཀོལ་ཅེས་ཅོས་ཏེ་ཨིན་པིན། ཀ་ཕྲུ་གུ་གུན་ཏེ་རུ་སྐྱོད་དེ་ཡོད་པིན། ཁོང་གུན་ནི་ཕི་ཡ་འི་ཚིར་ཀ་བོ་ཡོད་པིན། རང་ངི་ཕལ་སྐད་དི་ཐོག་ག་རྩི་བ་ཡོད་ཁན་མཐོང་སྟེ་ང་མ་ཐད་པོ་སོང་། ཁྲོ་པ་གུན། རང་དབང་ངི་ལོ་སྟོན་75པའི་སྟིང་ནེ་མི་ཁ་ཅིག་འི་ཟུག་ཏུས་ཤིག་གི་ནང་ང་མི་ཚེ་ཕུད་དིན་ཅིག་ཨིན་ནོག། ཀ་གུན་ལ་རང་ངི་སྐད་ཡིག་ཁར་ཇི་དང་གོས་ལག་གོན་ཅེས་སི་ནང་ང་ཐེ་ཚོམ་ཆ་ནོག། ཨིན་ནའང་འཇིག་རྟེན་ནི་གཞན་ཁག་གུན་ནི་ནང་ང་འི་ཟུག་མེད་པ་ཨིན་ནོག། ང་དང་ངི་ཕི་ཡ་ང་དང་ངི་ཕལ་སྐད་ཨིན་ནོག། ཡང་ང་དང་ངི་དཔལ་རྔམས་དང་མཉམ་པོ་ཟེར་གོ་ཤེས་ཨིན་ནོག། ཡང་ང་དང་ངི་རྒྱ་གར་བོ་སྐད་ཡིག་གི་ནང་ང་ཕྱུག་པོ་ཡོད་ཁན་ཅིག་ཨིན་ནོག། ཀ་བོ་འགྲན་ཟླ་ཅོ་ཐུབ་ཅེས་མེད་པ་ཨིན་ནོག། ང་དང་ངི་སྐད་ཡིག་པོ་ཨིན་ན་བོའི་ཁྱད་ཆོས་ཤིག་ཀཱཤ་མིར་ནེ་ཀན་ཡ་ཀུ་མ་རི་ཚག་པ་ཀཱཤ་ནེ་ཀོ་མ་ཚག་པ་སྐད་ཡིག་བརྒྱ་ཕྲག་ལོ་དང་ཕལ་སྐད་སྟོང་ཕྲག་གཅིག་དང་གཅིག་སོ་སོ་ཨིན་ནའང་གཅིག་དང་གཅིག་གི་ནང་ང་འབྲེལ་ཡོད་དེ་ཨིན་ནོག། སྐད་ཡིག་སོ་སོ་ཚོར་བ་གཅིག་ལོ་མང་པོ་ནེ་ཕར་ལ་སྐད་ཡིག་གཅིག་དང་གཅིག་གི་ཀ་ནེ་ལོབས་སེ་ཅིག་དང་རང་དང་རང་ཐར་ཀེ་ལུས་ཏེ་ཨིན་ནོག། གཅིག་དང་གཅིག་གི་ཀ་ནེ་ཡར་རྒྱས་བཏང་ཨིན་ནོག། རྒྱ་གར་རི་ནང་ང་འཛམ་གླིང་ངི་ནང་ང་སྐད་ཡིག་རྙིང་ཤོས་ཏ་མིལ་ཨིན་ནོག། ཡང་འི་ཀ་ནེ་རྒྱ་གར་པ་ཚང་མ་ལ་དཔལ་རྔམས་ཚོར་གོས། རྒྱ་གར་འཇིག་རྟེན་ནི་ནང་ང་ནོར་སྐལ་ཆེན་མོ་ཞིག་ང་དང་ངི་ལག་ནེ་ཡོད་དེ་ཨིན་ནོག། ཏེ་ན་ཙོགས་ཀ་ཙམ་ཞིག་རྙིང་པ་ཆོས་སི་དཔེ་ཆ་ཡོད། ཏེ་གུན་ནང་ང་དང་ངི་ལག་ག་འབྱོར་ཏེ་སྐད་དི་ནང་ང་ཡོད་དེ་ཨིན་ནོག། རྒྱ་གར་རི་ཁྲོམ་མི་གུན་སྐད་ཡིག་121དང་འབྲེལ་ཏེ་ཡོད་དེ་ཨིན་ནོག། ཨིན་ན་ནང་ང་སྐད་ཡིག་འི་ཟུག་ཡོད་དེ་ཨིན་ནོག། ཀ་བོ་བྱེ་བ་བརྒྱའི་སང་མང་ངི་ཞག་དུང་ངི་མི་ཚེ་ནང་ང་བཀོལ་ཨིན་ཅིག་ཨིན་ནོག། ཡང་ན་ཡོ་རོ་པི་ཡན་རྒྱལ་ཁབ་ཁ་ཅིག་གི་མི་གྲངས་ཚང་མ་ཏེ་སང་མང་ང་ང་དང་ངི་ཨི་རུ་སྐད་ཡིག་དང་འབྲེལ་ཏེ་ཡོད་དེ་ཨིན་ནོག། ཕྱི་ལོ་2019འི་ནང་ང་ཧིན་དི་འཇིག་རྟེན་ནི་ནང་ང་སྐད་ཡིག་མང་ཤོས་བཀོལ་ཁན་ནང་ཨང་རིམ་གསུམ་པའི་ཀ་ཡོད་དེ་ཨིན་ནོག། འི་སྤེ་རའི་ཀ་རྒྱ་གར་པ་ཚང་མ་ལ་དཔལ་རྔམས་ཚོར་གོ་ཤེས་ཨིན་ནོག། སྐད་ཡིག་པོ་མི་ཞིག་གི་སྤེ་ར་བཏང་ཅེས་ཅིག་པོ་མན་པ་སྐད་ཡིག་པོ་ཤེས་རིག་དང་ནོར་སྐལ་སྐབས་ཅོ་ཅེས་སི་ལས་ཅོ་འ་ནོག། རང་ངི་སྐད་ཡིག་གི་ནོར་སྐལ་བོ་སྐྱོབ་ཅེས་སི་ལས་སུར་ཇན་པྲོ་ཧི་ཇི་ཅོ་ཨིན་ཡོད་དེ་ཨིན་ནོག། ཨིན་ན་ཟེ་ཚེས་2སི་ཞག་ག་ཁོང་དགུང་ལོ་84འ་སྐྱོད་དེ་ཨིན་ནོག། ཁོང་ངི་ཕ་མེས་པོ་གུན་ཡང་སྔོན་མ་ནེ་ཕར་ལ་ལ་སྟོང་ཕྲག་དང་ཉམ་པོ་མི་ཚེ་འཚོ་བའི་ཕི་ཡ་སུ་རེ་ན་མ་སྐྱོད་དེ་ཨིན་པིན། སུར་ཇན་པྲོ་ཧི་ཇི་ཧིན་དི་ནང་ང་རྩོམ་ལྡེ་མོ་བྲིའ་མཛད་ད་ནོག། ཁོང་ངི་རྒྱལ་ཁབ་བི་ནང་ང་རྩོམ་གུན་ནི་ནང་ང་ཁོང་ངི་མཚན་ལེན་ན་ནོག། ཡང་ན་དེ་རིང་ཡང་ཁོང་ངི་སེམས་སི་ནང་ང་རྒྱ་གར་རི་ཕི་ཡ་ཚོར་བ་ཡོད་དེ་ཨིན་ནོག། ཁོང་ངི་ཕྱག་ལས་སི་ནང་ང་རྒྱ་གར་རི་ཕི་ཡ་དད་ཡོད་ཁན་གྱུར་ཆ་ནོག། སུར་ནམ་མི་མི་གུན་ནི་སུར་ཇན་པྲོ་ཧི་ཇི་མི་ངི་ཀ་འགྲེམས་སྟོན་ཁང་ཞིག་གང་བཙུགས་ཏེ་ཡོད་དེ་ཨིན་ནོག། ངེ་ཕི་ཡ་ཐད་པའི་སྤེ་ར་ཞིག་ཨིན་པིན། ཕྱི་ལོ་2015འི་ནང་ང་ང་ཁོང་ང་རྩི་བ་ཕུལ་ཅེས་སི་སྐབས་ཐོབ། ཁྲོ་པ་གུན་དེ་རིང་ངི་ཞག་ཡང་ན་ཕེབ་རུ་ཝ་རི་ཚེས་27པོ་མ་ར་ཐི་སྐད་ཡིག་གི་གོ་རབ་དི་བས་ཨིན་ནོག། ས་བི་མ་ར་ཐི་བན་དུ་བ་གི་བི་ན་མ་ར་ཐི་དི་ན་ཅ་ཡེ་ཧར་དིག་ཤུ་བེ་ཆ། འི་ཞག་པོ་མ་ར་ཐི་ཀ་བི་པུ་ཇ་བིཤ་ནུ་བ་མན་ཤྲི་བིད་ཀར་ཇི་ཤྲི་ནམ་ཀ་སུམ་མར་གག་ཇི་གུན་ལ་བརྗོད་དེ་ཨིན་ནོག། དེ་རིང་ཀ་སུམ་མར་གག་ཇི་གཏམ་ཞག་ཡང་ཨིན་ནོག། ཀ་སུམ་མར་གག་ཇི་མ་ར་ཐི་ནང་ང་རྩོམ་བྲིའ་མཛད་དེ་ཨིན་ནོག། ཟློས་གར་མང་པོ་ཞིག་བྲིའ་མཛད་དེ་ཨིན་ནོག། ཡང་མ་ར་ཐི་རྩོམ་རིག་གི་ནང་ང་ན་ས་ཐོན་པའི་ཀ་བོར་ཏེ་ཨིན་ནོག། ཁྲོ་པ་གུན་ང་ཏང་ངི་ཨི་རུ་ཨ་སྐད་རིགས་ཀྱི་ཁྱད་ཆོས་ཡོད་དེ་ཨིན་ནོག། ཕལ་སྐད་དི་ནང་ང་རང་ངི་ཚན་རིག་ཡོད་དེ་ཨིན་ནོག། འི་ཚན་རིག་པོ་ཧ་གོ་དང་རྒྱལ་ཁབ་བི་ལྡན་ནི་ཀ་ཡོན་ཏན་ནི་ཐབས་ཇུས་སི་ནང་ང་ཕལ་སྐད་ལ་རང་ངི་ཡོན་ཏན་སློབ་སྦྱོང་ངི་ཀ་ཤེད་བཏང་སྟེ་ཨིན་ནོག། ང་ཏང་ངི་པྲོ་ཕེ་ཤ་ནལ་ཀོར་སིས་གུན་ནང་ན་སའི་སྐད་དི་ནང་ང་ལབ་ཅེས་ལའང་བརྩོན་འགྲུས་ཅོ་ཨིན་ཅིག་ཨིན་ནོག། ཨ་ཟ་དི་ཀ་ཨམ་རིད་དི་དུས་སྐབས་སི་ནང་ངང་འི་བརྩོན་འགྲུས་གུན་ལ་ང་ཏང་ཚང་མ་ལོགས་ཏེ་རྐྱེན་ལ་ཁྱེར་དགོས་ཤེས་ཨིན་ནོག། ངའི་རེ་བ་བོར་ཨིན། ཉེ་རང་ཡང་ཀ་ཟུག་ཕལ་སྐད་ཅིག་གོ་ལད་ནང་ཏེ་བོའི་ཁྱད་ཆོས་པའི་སྐོར་ལ་ཀར་མེད་རྒྱུས་ཅོ་མཛད་དགོས། ཡང་གཅིག་ནང་གཅིག་འདྲི་དགོས། ཁྲོ་པ་གུན་ཞག་ཁ་ཅིག་གི་སྔོན་ལ་ང་ཟ་བེ་དང་ཀེ་ནི་ཡའི་སྲིད་བློན་ཟུར་པ་ར་ཡ་ལ་ཨོ་དིམ་ག་ཅིག་དང་ཐུག། འི་ཞལ་འཛོམས་པོ་སྐྱིད་པོ་ཅན་ཅིག་ཏ་ཨིན་པིན། ཨིན་ནའང་སེམས་ཚེར་ཅན་ཡོད་པིན། ང་ཞ་མཛའ་བོ་ཉེ་མོ་ཨིན་པ་སང་སྤེ་ར་མང་པོ་ཞིག་བཏང་ང་། ནམ་ང་ཞ་ཉིས་ཀོ་སྤེ་ར་བཏང་ང་ཞིག་དང་ཨོ་དིན་ག་ཇི་ཁོང་རང་ངི་བུ་མོ་གུན་ནི་སྐོར་ལ་ཤད་ད་རག་པིན། ཁོང་ངི་བུ་མོ་རོས་མེ་རི་ཡང་བྲེན་ཊིའུ་མར་སོང་སྟེ་ཨིན་པིན། ཡང་ཏེ་བོའི་བཞག་སྟེ་རང་ངི་བུ་མོའི་སར་ཇི་རི་ཅོ་དགོས་ཏེ་ཨིན་པིན། ཏེ་བོའི་གྲུབ་འབྲས་ལ་རོས་མེ་རི་མིག་ཧ་ལམ་ཧ་ལམ་ཞར་ཨིན་སོང་། ཡང་དུས་བན་ཅིག་གི་སྟིང་ནེ་མཐོང་མ་ཐུབ། ད་ཉེ་རང་ངི་བསམ་བློ་སལ་ཉན་ཅེས་ཨིན་ནོག། ཏེ་བུ་མོ་དང་ཉམ་པོ་ཅི་བྱུང་སྟེ་ཡོད་འགྲོ། ཡང་ཨ་བ་ཞིག་གི་གནས་ལུགས་པོ་ཧ་གོ་ཅེས་ཨིན་ནོག། ཁོང་ངི་འཇིག་རྟེན་ནི་ནང་ང་སྐད་གྲགས་ཅན་སྨན་ཁང་གུན་ནི་ནང་ང་རང་ངི་བུ་མོ་སྨན་བཅོས་ཏེ་ཕི་ཡ་བརྩོན་འགྲུས་མ་ཅོ་ཡོད། འཇིག་རྟེན་ནི་ནང་ངི་རྒྱལ་ཁབ་ཆེན་མོ་ནེ་རྩལ་ཡོད་ནང་མཐར་སྐྱེལ་མ་ལུས། ཡང་ཕྱོགས་གཅིག་ནེ་རེ་བ་ཚང་མ་མེད་ཁན་སོང་། ཡང་ནང་ཚང་སི་ནང་ང་རེ་བ་མེད་ཁན་ནི་གནས་སྐབས་གྱུར། འི་རིང་ལ་ཁོང་ང་སུ་ཞིག་ཡང་རྒྱ་གར་རི་ནང་ང་ཨ་ཡུར་ཝེ་དི་སྨན་བཅོས་ཏེ་ཕི་ཡ་སྐྱོད་ཅེས་སི་སྤ་སྤེ་སལ། ཡང་ཁོང་ངི་ཏེ་ཏེ་ཚག་པ་སྨན་བཅོས་ཅོ་ཅེས་ཚར་ཏེ་ཨིན་ནོག། ཨིན་ནའང་ཁོང་ངི་ཡང་ལན་ཅིག་ཊྲའི་ཅོས་ཏེ་ཅི་ཆ་རུག་ལྟས་ཏེ་ཁོང་རྒྱ་གར་ལ་སྐྱོད། ཀེ་ར་ལའི་ཨ་ཡུར་མེ་དིག་སྨན་ཁང་ཞིག་གི་ནང་ང་རང་ངི་བུ་མོ་སྨན་བཅོས་འགོ་འཛུགས་ཅོས། དུས་མང་པོ་ཞིག་བུ་མོ་ཨི་རུ་དུགས། ཨ་ཡུར་ཝེ་དི་འི་སྨན་བཅོས་ཏེ་སྟིང་ནེ་རོས་མེ་རི་མིག་ཡང་སྐྱར་མང་ཉུང་མཐོང་ཐུབ། ཉེ་རང་ངང་བསམ་བློ་བཏང་ཐུབ་ཅེས་ཨིན་ནོག། ཡང་མི་ཚེ་ཞིག་ཐོབ་སྟེ་རོས་མེ་རི་མིག་གི་ནང་ང་ལོགས་ཏེ་ཡོངས། ཨིན་ནའང་ནང་ཚང་སྒང་པའི་ནང་ང་འོད་སོ་མ་ཁྱབས། ཡང་ཨོ་དན་ག་ཇི་ཐད་པོ་དང་ཉམ་པོ་ཁོང་ངི་འི་སྤེ་ར་ཤད་ད་མཛད། ཡང་རྒྱ་གར་ཨ་ཡུར་རི་ཡོན་ཏན་ཚན་རིག་སི་ཁོང་ངི་ཀེ་ར་ལ་ཁྱེར་ཨིན་ཀ་རིགས་མ་རྩེ་ནང་ང་བཀོལ་ལད་ཏེ་པི་ལན་གུན་ནི་ཞིང་པ་ཅོ་ཨིན། ཡང་འི་ཀ་ནེ་མི་མང་པོའི་ཕན་ཐོགས་ཐོབ་ཅེས་ལ་བརྩོན་འགྲུས་ཅོ་ཨིན། ཏེ་ཕི་ཡ་འི་བོ་ཐད་པའི་སྤེ་ར་ཨིན་ནོག། ང་ཏང་ངི་ས་ཀྱད་དང་ཚིར་ཀའི་ཀ་ནེ་གཞན་ཞིག་གི་སྡུག་བསྔལ་སེལ་ཐུབ་ཁན་བོའི་ཀ་ནེ་ཉེ་རང་ངང་ཐད་པོ་སོང་སྟེ་ཡོད་འགྲོ། རྒྱ་གར་རི་ཁྲོམ་མི་སུ་ཞིག་གང་ཀ་བོ་སྤལ་ངམ་ཅན་མ་ཚོར་ར་ཡོད་འགྲོ། ཡང་ང་ཏང་ཚང་མ་ལ་ཐུགས་རྒྱུས་ཨིན་ནོག། ཨོ་དན་ག་ཇི་གཅིག་པོ་མན་པ་འཇིག་རྟེན་ནི་ནང་ངི་མི་འབུམ་ཕྲག་མང་པོའི་ཨ་ཡུར་ཝེ་དི་གི་ཕན་ཐོགས་ལེན་ཉིན་ཅིག་ཨིན་ནོག། བྲི་ཊིཤ་ནེ་པྲིན་སི་ཅེལ་སི་ཡང་ཨ་ཡུར་ཝེ་དི་བསྟོད་པ་བཏང་ཁན་གུན་ནི་ཁྲོད་ནེ་གཅིག་ཨིན་ནོག། ནམ་ཞིག་ཁོང་དང་ཐུག་ག་ཅིག་ཨ་ཡུར་ཝེ་དི་སྐོར་ལ་ཞལ་ལྟ་བཏང་ང་། ཁོང་ང་རྒྱ་གར་རི་ཨ་ཡུར་ཝེ་དི་རྒྱུས་སོང་སྟེ་ཨིན་ནོག། ཁྲོ་པ་གུན་བུད་ཁན་ནི་ལོ་7ནི་རིང་ལ་ཡུལ་ལི་ཨ་ཡུར་ཝེ་དི་ཕྱོགས་ལ་ནང་རྟགས་མང་པོ་བཏང་སྟེ་ཨིན་ནོག། ང་འི་བོ་ཤད་ཅེས་ལ་ཐད་པོ་ཚོར་ར་རག། བུད་ཁན་ནི་དུས་ཁ་ཅིག་ནེ་ཕར་ལ་ཨ་ཡུར་ཝེ་དི་ཕྱོགས་ལ་སི་ཊཱར་ཨབ་སོ་མ་མང་པོ་འགོ་འཛུགས་སོང་སྟེ་ཨིན་ནོག། ཨིན་ན་ཟླ་བའི་འགོ་ཨ་ཡུ་སི་ཊཱར་ཨབ་ཅེ་ལེན་ཇ་འགོ་འཛུགས་སོང་སྟེ་ཨིན་ནོག། འི་བོ་མི་རྒྱུད་ལི་ཐོག་ག་ཕྱག་ལས་མཛད་ཁན་གུན་ལ་རོགས་ཅོ་ཅེས་ཨིན་ནོག། འི་ཐོག་ག་ལས་ཅོ་ཁན་གཞོན་ནུ་གུན་ལ་ཞུ་བ་ཨིན། ཉེ་ཞ་གུན་ནི་འི་ཅེ་ལེནྜ་ཞིག་ནང་ང་གར་མེད་ཁག་ལེན་འཕྲོ་པ་གུན་ཐག་མ་ཅིག་ཚང་མ་ལོག་སྟེ་ལས་ཤིག་ཅོ་ཅེས་སི་བློ་ཐག་བཅད་ན་ཏེ་ནེ་ཡ་མཚན་ཅན་ནི་ལས་ཤིག་གྲུབ་བ་ནོག། སྤྱི་ཚོགས་སི་ནང་ང་འི་ཟུག་འགྱུར་བ་རིག་ལེབས་ཏེ་ཨིན་ནོག། ཀ་ནང་ང་མི་མང་སི་འབད་བརྩོན་ནི་ཁག་ཆེན་མོ་ལུས་ས་ནོག། མི་ཤན་ཇལ་ཐལ་ལི་མིང་ངི་ཀ་ཏེ་ན་ཙོགས་སི་མི་མང་སི་ཨན་དོ་ལན་ཀ་ཤི་མིར་རི་ཤྲི་ན་གར་རི་ནང་ང་འགྲུལ་ཨིན་ནོག། འི་བོ་ཁ་ཆུལ་ལི་ཚོ་ཆུང་ངུན་གུན་ལག་མོ་ཅོ་ཅེས་སི་སྔོན་མའི་འི་གྲོགས་པོ་བོ་ལོག་སྟེ་ཁྱོང་ཅེས་སི་འབད་བརྩོན་ཞིག་ཨིན་ནོག། མི་ཤན་ཇལ་ཐལ་ལི་ནང་རྟགས་ཆེད་ཆེ་ཀོ་ཤལ་རྒྱ་གར་དང་ཇིལ་ས་གར་རི་ཀ་བཏང་ཨིན་ནོག། མི་མང་དང་མཉམ་པོ་འི་ནང་ང་བཟོ་ཐབས་སང་བཀོལ་ཨིན་ནོག། ཏེ་བོ་དང་མཉམ་པོ་པ་ལཱས་ཊིག་ཝེསྚ་དང་ཁྱིམ་ས་མེད་ཁན་ཅོ་ཅེས་སི་ལས་འགུལ་ལའང་འགྲུལ་ཨིན་ནོག། མི་ཤན་ནི་ཁག་གཉིས་པའི་ནང་ང་ཝ་ཊར་ཅེ་ནལ་དང་མཚོ་གང་ཅུག་ཁན་ནི་ཇར་ན་ཅུར་གི་ཞིག་གསོ་ཅོ་ཅེས་སི་བརྩོན་འགྲུས་ཅོས་ཏེ་ཨིན་ནོག། འི་རི་སི་ཊོ་རེ་ཤན་པྲོ་ཇེཀྚ་ཏི་སྐོར་ལ་མི་མང་སི་འི་ནང་ང་ཧ་གོ་སྤེལ་ཅེས་སི་ཕི་ཡ་ཨེམ་བེ་སེ་ཌར་ཅོས་ཏེ་ཨིན་ནོག། ཡང་ས་གནས་སི་མི་གུན་ནི་གིར་ས་གར་ལོག་གི་ནང་ང་ཡོད་ཁན་བྱིས་པ་གུན་དང་ཉ་པ་གུན་ནི་གྲངས་ཀ་འཕེལ་ཅེས་སི་ཕི་ཡ་བརྩོན་འགྲུས་མཛད་ཨིན་ནོག། ངས་ཤྲི་ན་གར་རི་མི་མང་གུན་ལ་མ་མང་པོ་ཐུགས་རྗེ་ཆེ་ཞུ་ཡད། འཕྲོ་པ་གུན་ལོ་8་དི་སྔོན་ལ་ང་དང་ངི་སྭཆ་བྷ་རད་མི་ཤན་འགོ་འཛུགས་ཅོས་ཏེ་ཨིན་པིན། དུས་དང་མཉམ་པོ་འི་བོ་འཕེལ་ཨིན་སོང་། རྒྱ་གར་རི་ཁག་ཅིག་གི་ནང་ང་ཆ་ནང་གཙང་སྦྲའི་སྐོར་རི་ལས་འགུལ་ཞིག་གཟིགས་ཐུབ་ཨིན། ཨ་སམ་མི་ཀོ་ཀར་ཇར་རི་ནང་ང་ཨིན་ན་ཙོགས་སི་བརྩོན་འགྲུས་ཤིག་གི་སྐོར་ལ་ངའང་རྒྱུས་སོང་། ཏེ་རུ་མོར་ནིང་ཝ་ཀར་རི་སྡེ་ཞིག་གི་སྭཆ་ཨོར་ཧ་རིད་ཀོ་ཀར་ཇན་མི་ཤན་ནང་བཞིན་བསྟོད་པ་ཅན་ནི་ལས་ཅོས་ཏེ་ཨིན་ནོག། ཁོང་གུན་ནི་ཕ་ལའི་ཨོ་ཝར་སོ་མའི་ལྗོངས་ཤིག་གི་ཀ་ཀི་ལོ་མི་ཊར་3་མི་རིང་ངི་རྒྱ་ལམ་ཞིག་གཙང་མ་ཅོས་ཏེ་གཙང་སྦྲའི་ཞུ་ལོན་བཏང་སྟེ་ཨིན་ནོག། ཏེ་ན་ཙོགས་ལ་བི་ཤ་ཀ་པ་ཊ་ནམ་མི་ནང་ང་གཙང་སྦྲའི་ལས་འགུལ་ལི་ནང་བཞིན་པོ་ལི་ཐིན་ནི་ཚབ་ལ་ཐེ་ལ་བཀོལ་ཏེ་ཨིན་ནོག། འི་རུ་ཡོད་ཁན་ནི་མི་གུན་ནི་ཁོར་ཡུག་ལག་མོ་བོར་ཅེས་ལ་སིང་གལ་ཡུས་པ་ལཱས་ཊིག་གི་ཐོན་སྐྱེད་དི་རྒྱབ་འགལ་ལ་ལས་འགུལ་ཧྲུལ་ཨིན་ནོག། མུམ་བའི་སོ་མ་ཡ་ཀོ་ལེཇ་སློབ་ཕྲུག་གུན་ནི་གཙང་སྦྲའི་ལས་འགུལ་ལི་ནང་ང་མཛེས་མོ་ཅོ་ཅེས་ཧྲེས་ཏེ་ཨིན་ནོག། ཁོང་ངི་ཀ་ལི་ཡན་རེལ་ཝེ་སི་ཊེ་ཤན་ནི་རྩིག་པ་གུན་རི་མོ་ནང་མཉམ་པོ་མཛེས་མོ་ཅོས་ཏེ་ཨིན་ནོག། ར་ཇི་སྟཱན་ནི་ས་ཝའི་མ་དེ་པུ་རི་དཔེ་ཞིག་གང་རྒྱུས་སོང་། འི་རུ་མི་གུན་ནི་མི་ཤན་བིཊ་པ་ལཱས་ཊིག་གི་མིང་ངི་ཀ་ལས་འགུལ་ཧྲུལ་ཨིན་ནོག། ཀ་བོ་ནང་བཞིན་རན་ཐམ་བོ་རི་ནགས་ཚོགས་ནེ་པ་ལཱས་ཊིག་དང་པོ་ལི་ཐིན་གུན་འཐེན་ཏེ་ཨིན་ནོག། ཚང་མ་མཉམ་རུབ་བི་བསམ་པའི་ཡུལ་ལི་མང་ལུགས་བརྟན་པོ་ཅོ་འ་ནོག། མི་མང་གུན་ཐུས་ན་དམིགས་ཡུལ་ཆེན་མོ་གྲུབ་བ་ནོག། ཉེ་གཅེས་པའི་ཡུལ་མི་གུན། དེ་རིང་ངི་སང་ཞག་ཁ་ཅིག་གི་སྟིང་ནེ་མར་ཆི་ཚེས་8་དི་ཞག་ག་འཇིག་རྟེན་གང་པོའི་ནང་ང་འཛམ་གླིང་སྤྱིའི་བུ་མོའི་ཞག་རྩི་ཅེས་ཨིན་ནོག། དེ་རིང་སྐིལ་ཨིན་ཌི་ཡ་དང་སེལཕ་ཧེལཔ་གུ་རུབ་ཡང་ཐོན་སྐྱེད་ཆ་ངན་ཆུང་ངུན་ནི་ལས་ཁག་ཚང་མའི་ནང་ང་ཁག་ཁུར་ཨིན་ནོག། དེ་རིང་ཀ་རུ་གཟིགས་ནང་བུ་མོ་གུན་ནི་ཐོག་ག་སྔོན་ནི་བསམ་ཚུལ་ལྟ་ཚུལ་གུན་ནི་ནང་ང་འགྱུར་བ་ཡོང་ཨིན་ནོག། དེ་རིང་བུ་མོ་གུན་ནི་པར་ལི་མེན་དང་པན་ཅ་ཡད་ཚགས་པ་ལས་ཁག་སོ་སོའི་ནང་ང་ཕྲངས་པོ་ལུས་ཨིན་ནོག། དམག་མིའི་ནང་ང་བུ་མོ་གུན་ནི་ལས་འགན་བསྣམས་ཏེ་ཡུལ་ལི་སྲུང་སྐྱོབ་ཅོ་ཨིན་ནོག། སྔོན་མའི་ཟླ་བའི་ནང་ང་རང་དབང་དགའ་སྟོན་ནི་སྐབས་དུས་སོ་མའི་ཕའི་ཊར་པི་ལེནས་པོའང་བུ་མོ་གུན་ནི་ཧྲུལ་ཏེ་ཨིན་ནོག། ཡུལ་ལི་སའི་ནིག་སྐུལ་གུན་ནི་ནང་ང་བུ་མོ་གུན་ཞུགས་ཤེས་སི་ནང་ང་དགག་བྱ་བཏང་ཁན་བོ་འཐེན་ཏེ་ད་དེ་རིང་བུ་མོ་གུན་ཡང་སློབ་གྲྭའི་ནང་ང་ཞུགས་ཨིན་ནོག། བུད་ཁན་ནི་དུས་གུན་ནི་ནང་ང་བུ་མོ་གུན་ནི་ཕོར་མེ་ཊར་ནི་ཊི་ལིབ་སྐྱེད་ཅེས་ཙོགས་སི་ཐག་བཅད་ལེན་ཏེ་ཨིན་ནོག། བུ་ཚ་དང་མཉམ་པོ་བུ་མོ་གུན་ནང་ཡ་ཕེས་མེད་ཁན་ཅོ་ཅེས་ལ་ད་བག་མ་མག་པ་ཅོ་ཅེས་སི་ལོ་ཚད་འདྲ་འདྲ་ཅོ་ཅེས་སི་བརྩོན་འགྲུས་ཅོ་ཨིན་ནོག། དེ་རིང་བེ་ཊི་བ་ཅའོ་བེ་ཊི་པ་ཌའོ་ཙོགས་སི་ལས་འགུལ་ཕྲངས་པོ་ལུས་ཁན་བོའང་གཟིགས་ན་དེ་རིང་ཡུལ་ལི་ནང་ང་སློབ་གྲྭ་ཆ་ཁན་བུ་མོ་གྲངས་ཀའི་ནང་ང་འགྱུར་བ་ལེབས་ཏེ་ཨིན་ནོག། འི་ཐོག་ག་ང་དང་ཡང་ལས་འགན་ཨིན་ནོག། བུ་མོ་གུན་སློབ་གྲྭ་ཕང་མི་ཅུག་ཅེས་པོ། ཐི་རི་པལ་ཏ་ལག་ཙོགས་སི་སྤྱི་ཚོགས་སི་སྲོལ་ངན་གུན་མེད་ཁན་གྱུར་ཨིན་ནོག། ཐི་རི་པལ་ཏ་ལག་གི་རྒྱབ་འགལ་ལི་ཁྲིམས་གཞུང་ང་ཅིག་དང་ཡུལ་ལི་ནང་ང་ཏིན་ཏ་ལག་གི་དོན་རྩ་80%་ཙམ་ཉུང་ངུན་སོང་སྟེ་ཨིན་ནོག། ཨི་ཟུག་དུས་ཉུང་ངུན་ཞིག་གི་ནང་ང་འགྱུར་བ་མང་པོ་ཡོང་ཅེས་པོ་ཅི་ཕི་ཞུ་ནང་ང་དང་ངི་བུ་མོ་གུན་ནི་ཡུལ་ལི་འགྱུར་བ་དང་ཡར་རྒྱས་སི་ཐོག་ག་བུ་མོ་ཁོང་རང་གུན་ཡང་མགོ་ཁྱོང་ཨིན་ནོག། ངའི་གཅེས་པའི་ཡུལ་མི་གུན། ཐོ་རེ་ཕེབ་རུ་ཝ་རི་ཚེས་28་དི་ཞག་ག་ནེ་ཤ་ནལ་སའེནས་ཌེ་ཨིན་ནོག། འི་ཞག་པོ་ར་མན་ཨི་ཕེཀྚ་བོའི་ཕི་ཡ་མིང་ཅན་ཨིན་ནོག། ངས་སི་ཝི་ར་མན་དང་མཉམ་པོ་ཚན་རིག་པ་ཚང་མ་ལ་རྩི་བ་དང་མཉམ་པོ་དད་གུས་ཞུ་ཡད། ཀ་གུན་ནི་ང་དང་ངི་སའེནས་ཇར་ནི་བོ་ཕྱུག་པོ་གྱུར་ཅེས་སི་ནང་ང་ཞབས་ཏོག་གང་ཅན་ཞུས། འཕྲོ་པ་གུན། ང་དང་ངི་མི་ཚེ་ལ་མོ་གྱུར་ཅེས་སི་ནང་ང་བཟོ་ཐབས་སི་ཁག་ཡོད་དེ་ཨིན་ནོག། ཀ་བཟོ་ཐབས་པོ་རྒྱལ་ལ་ཨིན། ཡང་ཀ་བཟོ་ཐབས་པོ་མང་ང་བཀོལ་དགོས་ཟེར་ར་ཙོགས་ང་དང་བརྗོད་བྱ་ཚང་མའི་སྐོར་ལ་ང་དང་རྒྱལ་ལ་ཅོས་ཏེ་རྒྱུས་ཨིན་ནོག། ཨིན་ནའང་རང་ཕྲུག་གུན་ལ་ཚན་རིག་གི་གཞི་བཏང་སྟེ་ འི་རྒྱབ་ནེ་ཚན་རིག་ཅི་ནོག་ཟེར་ར་ཙོགས་སི་ཐོག་ག་ང་ཏང་ངི་སྣང་བ་ཆ་མ་ནོག། ཚན་རིག་གི་ཞག་གི་སྐབས་ངའི་ཕ་མ་གུན་ལ་ཞུ་བ་ཕུལ་ཨིན། ཉེ་ཞ་གུན་ཡང་རང་རང་ཕྲུ་གུ་གུན་ནི་ནང་ང་སའེན་སི་ཊེམ་པ་ར་མེན་ཊ་རྒྱས་ཅུག་ཅེས་སི་ཕི་ཡ་བརྩོན་འགྲུས་ཆུང་ངུན་རེ་འགོ་འཛུགས་མཛད། སྤེར་ན་ང་ཏང་གཟིགས་ས་མེད་ན་མིག་ཤེལ་བཏང་ང་ནོག། ཡང་ཅ་ལག་པོ་ལགས་མོ་མཐོང་ང་ནོག། ཡང་ཕྲུ་གུ་གུན་ལ་ལ་མོ་དང་ཉམ་པོ་ལོབས་ཉན་ཅེས་ཨིན་ནོག། ཏེ་བོའི་རྒྱབ་ནེ་རྒྱུ་མཚན་ཅི་ཡོད་ཀྱག་ཞུས་ཏེ། ད་དག་ས་ཤུ་གུ་ཆུང་ངུན་ཞིག་བརྒྱུད་དེ་ཕྲུ་གུ་གུན་ལ་ཏེ་སྐོར་ལ་མོལ་ཉན་ཅེས་ཨིན་ནོག། ད་ཁོང་གུན་ནི་མོ་བཱའིལ་བཀོལ་ལ་ནོག། ཀལ་ཀུ་ལེ་ཊར་རིས་ལས་ཀ་ཟུག་ག་ཅོ་འ་ནོག། རི་མོཊ་ཀོན་ཊྲོལ་ལི་ཀ་ཟུག་གི་ལས་ཅོ་འ་ནོག། ཡང་སེན་སར་ཅི་ནོག་ཟེར་ར་ཙོགས་སི་སའེན་ཊི་ཕིག་སྤེ་ར་གུན་ཉམ་པོ་ཁང་པ་གུན་ནི་ནང་ང་ཁྲོས་ཐུག་སྟེ་ཨིན་ནོག་ག། ཏེ་ན་ཙོགས་ལ་ང་ཏང་གུན་ཡང་ཕྲུ་གུ་གུན་དང་ཉམ་པོ་ནམ་མ་གཟིགས་པིན་ན། མཚན་ལ་སྐར་མ་གུན་ནི་སྐོར་ལའང་སྤེ་ར་རིག་སོང་སྟེ་ཡོད་འགྲོ། གནམ་མི་སྣ་ཚོགས་སི་སྐར་ཚོགས་གཟིགས་ཤེས་ལ་ཡོད་དེ་ཨིན་ནོག། ཏེ་གུན་ནི་སྐོར་ལ་ཤད་ད་མཛད། འི་ཙོགས་མཛད་དེ་ཕྲུ་གུ་གུན་ནི་ནང་ང་ཕི་ཟིགས་དང་ཨེས་ཊྲོ་ནོ་མི་ཕྱོགས་ལ་ཤེས་འདོད་སོ་མ་སྐྱེ་ཅུག་ཅེས་ཨིན་ནོག། མདང་དེ་རིང་ང་ཨེཔས་སྣ་ཚོགས་ཤིག་ཡོད་དེ་ཨིན་ནོག། ཀ་གུན་བརྒྱུད་དེ་སྐར་མ་དང་གཟའ་སྐར་གུན་ལོ་ཀེཊ་ཅོ་ཉན་ཅེས་ཡོད་དེ་ཨིན་ནོག། ཡང་ཀ་སྐར་མ་ནམ་མ་མཐོང་ངད་ཏེ་གུན་རྒྱུས་ཆ་ཐུབ་ཅེས་ཨིན་ནོག། ངས་ང་ཏང་ངི་སི་ཊཱར་ཨཔས་གུན་ལ་ཞུ་ཨིན། ཉེ་ཞ་གུན་ནི་རང་ངི་ཁྱུད་དང་སའེན་ཊི་ཕིག་ཀེ་རེག་ཊར་གུན་ཡུལ་བཞེང་ཅེས་དང་འབྲེལ་ཡོད་ལས་སི་ནང་ང་བཀོལ། འི་བོ་ང་ཏང་ངི་ཡུལ་ལི་ཕི་ཡ་ཀ་ལེག་ཊིབ་སའེན་ཊི་ཕིག་རི་སི་པོན་སི་བི་ལི་ཊི་ཡང་ཨིན་ནོག། མདང་དེ་རིང་ང་ང་ཏང་ངི་སི་ཊཱར་ཨཔས་གུན་ནི་ཝར་ཅུ་ཨལ་རི་ཡ་ལི་ཊི་ཐོག་ག་ཕྱག་ལས་དྲག་པོ་མཛད་དེ་ཨིན་ནོག། ཝར་ཅུ་ཨལ་ཀ་ལཱ་སེས་སི་རིང་ལ་ཕྲུ་གུ་གུན་ནང་ནང་ངི་ནང་ང་བོར་ཏེ་ཝར་ཅུ་ཨལ་ལེབ་ཅོ་ཉན་ཅེས་ཨིན་ནོག། ཝར་ཅུ་ཨལ་ལེབ་བརྒྱུད་དེ་ནང་ང་དུག་ཁན་ཕྲུ་གུ་གུན་ལའང་ཀེ་མིས་ཊྲི་ལེབ་བི་མཐོང་ངོམས་བཏང་ཉན་ཅེས་ཨིན་ནོག། དགེ་རྒན་དང་མཐོང་ངོམས་ཅན་གུན་ལ་ངས་ཞུ་བ་ཨིན། ཉེ་ཞ་གུན་ནི་ཕྲུ་གུ་གུན་ལ་དྲི་བ་དྲི་ཅེས་སི་སྤོབས་པ་སལ། ཡང་ཁོང་གུན་དང་ཉམ་པོ་དུག་སྟེ་དྲི་བ་གུན་ནི་ལན་བདེན་པ་གུན་སལ་ལ་མཛད། དེ་རིང་ཀོ་རོ་ནའི་རྒྱབ་འགལ་ལ་རྒྱ་གར་རི་ཚན་རིག་པ་གུན་ནི་ལས་ཁག་གི་ཐོག་ག་བསྟོད་པ་ཕུལ་ཨིན། ཁོང་གུན་ནི་འབད་བརྩོན་དྲག་པོའི་བཞག་སྟེ་མེཌ་ཨིན་ཨིན་ཌི་ཡ་ཝེག་སིན་ཅོ་ཉན་ཏེ་ཨིན་ནོག། ཀ་བོའེ་འཇིག་རྟེན་གང་པོའ་རོགས་ཆེན་མོ་ལེབས་ཏེ་ཨིན་ནོག། མི་རིགས་སི་ཕི་ཡ་ཨིན་ན་བོ་ད་ཚན་རིག་སི་སྐྱེས་ཨིན་ནོག། ངའི་གཅེས་པའི་ཡུལ་མི་གུན། ད་ལ་ནང་ང་ཏང་གུན་ནི་བརྗོད་བྱ་སོ་སོའི་སྐོར་ལ་གསུང་གྲོས་མཛད། ཡོང་ཅེས་ཅན་ནི་མར་ཆི་ཟླ་བའི་ནང་ང་དགའ་སྟོན་མང་པོ་ཡོང་ཅེས་ཨིན་ནོག། ཤིབ་ར་ཏྲི་ཨིན་ནོག། ཡང་ཞག་ཁ་ཅིག་ནེ་ཉེ་ཞ་ཚང་མས་ཧོ་ལི་ཕི་ཡ་གྲ་སྒྲིག་མཛད་ཅེས་སི་ནང་ང་ཞུན་ཅེས་ཨིན་ནོག། ཧོ་ལི་ང་ཏང་ཚང་མ་གཅིག་སྒྲིལ་ལ་བོར་ཁན་ནི་དགའ་སྟོན་ཞིག་ཨིན་ནོག། ཨིན་ནའང་རང་གཞན་གུན་ནི་འགྲིག་མ་འགྲིག་ཙོགས་ཅེ་བ་ཚང་མ་མེད་ཁན་ཆ་ནོག། ཧོ་ལི་སྐབས་གུ་ཇི་ཡ་དང་ཉམ་པོ་ཉེ་འབྲེལ་ལི་ནང་ང་གྲོད་ཡོད་དེ་ཨིན་ནོག། འི་འབྲེལ་བོ་ང་ཏང་གུན་ནི་མང་ང་བརྟན་པོ་ཅོ་གོས། ཉེ་འབྲེལ་རང་ངི་ཉེ་དྲུང་ཙམ་མན་པ་རང་ངི་ནང་ཚང་སི་ཁག་ཨིན་ཁན་གུན་དང་ཉམ་པོ་མཛད་གོས། ཏེ་བོའི་ཐབས་བདེ་མོ་བོའང་ཉེ་རང་ངི་ཨིད་ཏུ་མཛད་གོས། ཏེ་བོ་ཨིན་ནོག། ཝོ་ཀལ་ཕོར་ལོ་ཀལ་དང་ཉམ་པོ་དགའ་སྟོན་གུན་རྩི་གོས། ཉེ་ཞ་གུན་ནི་དགའ་སྟོན་གུན་ནི་སྐབས་ས་གནས་རང་ངི་ཐོན་སྐྱེད་དི་ཅ་ལག་ཉོ་བ་མཛད། ཀ་བོ་ནེ་ང་རང་ངི་ཁྱིམ་མཚེས་ལ་བཞུགས་ཁན་གུན་ནི་མི་ཚེ་ནང་ང་སྐྱིད་པོ་དགའ་མོ་ཡོང་ཨིན། ང་ཏང་ཡུལ་ལི་ཀ་ཟུག་ཕྲང་པོ་དང་ཉམ་པོ་ཀོ་རོ་ནའི་རྒྱབ་འགལ་ལ་ཅོ་ཨིན་ནོག། ཡང་གྱེན་ལ་བིང་ཨིན་ནོག། ཏེ་བོ་ནེ་དགའ་སྟོན་གུན་ནི་ནང་ང་ངར་ཤུགས་ལྡབ་མང་པོ་འཕེལ་ཨིན་ནོག། ཨིན་ན་ངར་ཤུགས་དང་ཉམ་པོ་ང་ཏང་ངི་འི་དགའ་སྟོན་གུན་ནང་རྩི་ཅེས་ཨིན་ནོག། ཡང་ཉམ་པོ་གཟབ་གཟབ་བང་བཞུགས་ཤེས་ཨིན་ནོག། ངས་ཉེ་ཞ་ཚང་མ་ཡོང་ཅེས་ཅན་ནི་དགའ་སྟོན་གུན་ནི་ཕི་ཡ་ཨིད་སྨོན་བཟང་པོ་ཞུའད། ང་དུས་རྒྱུན་ཉེ་ཞ་གུན་ནི་ཞལ་ལྟ་ཉེ་ཞ་གུན་ནི་ཡི་གེ་གུན་ནི་ཉེ་ཞ་གུན་ནི་ཞུ་ལོན་གུན་ལ་སྲུང་ཨིན། མ་མང་པོ་ཐུགས་རྗེ་ཆེ།